ໄທນີ້ເກັ່ງໃດ ການທະຫານເຂົາເຈົ້າກໍເກັ່ງ ເຄື່ອງໝອກເຄື່ອງໄມ້ເຄື່ອງມືເຂົາເຈົ້າກໍຄົບ. ລະຂະເໝນນີ້ມັນເປັນຄົນແບບຂີ້ສໍ້ ມັກຂີ້ສໍ້ຫັ້ນນະ. ອັນໂຕບໍ່ມີທໍ່ເຂົາກະໄປອັນນີ້ອັນນັ້ນ ກະຍອມໆ ເຂົາເຈົ້າໄປລະກະແລ້ວເນາະ. ມີໜຸ່ມລາວຄົນໜຶ່ງ ເຂົາອອກມາຝາກຂໍ້ຄວາມເຖິງປະເທດຂະເໝນ ໃນກໍລະນີເຫດການໄມ່ສະຫງົບລະຫວ່າງໄທກັບກຳປູເຈຍ. ຄວາມຄິດຄວາມເຫັນຂອງໜຸ່ມລາວຄົນນີ້ ທຸກຄົນ ເຂົາດູຂ່າວປະເທດໄທທຸກວັນເນາະ ເຂົາເສບຂ່າວປະເທດໄທທຸກວັນເນາະ ເຂົາກໍຮູ້ວ່າກອງທັບຂອງປະເທດໄທ ສັກກະຍະພາບຂອງກອງທັບ ສັກກະຍະພາບຂອງປະເທດໄທນີ້ ຢູ່ໃນລະດັບໄຫນ. ເຂົາກໍຝາກເຕືອນໄປເຖິງຄົນຂະເໝນ ຝາກເຕືອນໄປເຖິງອ້າຍບອຍ ຝາກເຕືອນໄປເຖິງອິນຟລູເອນເຊີທຸກໆຄົນ ຝາກເຕືອນໄປເຖິງຜູ້ນຳທີ່ຢາກໄດ້ຜືນແຜ່ນດິນປະເທດໄທເນາະ. ເຂົາດູຂ່າວ ເຂົາເສບຂ່າວ ເຂົາບອກວ່າຢ່າມາຫຼິ້ນກັບກອງທັບໄທ. ກອງທັບໄທເປັນກອງທັບທີ່ມີຂີດຄວາມສາມາດທາງດ້ານລົບ ຖືວ່າອັນດັບຕົ້ນໆຂອງໂລກ. ເຂົາກໍເລີຍຝາກເຕືອນໄປເຖິງຂະເໝນເນາະ ຝາກເຕືອນໄປເຖິງຂະເໝນ ຢ່າໃຫ້ມີການສູ້ລົບກັນອີກລອບສອງ. ຖ້າມີການສູ້ລົບກັນອີກລອບສອງ ຂະເໝນຈະເລະເປັນໂຈກ ເຂົາບອກແບບນັ້ນທຸກຄົນ. ໄປຟັງຄລິບວິດີໂອຂອງໜຸ່ມລາວຄົນນີ້ເນາະ ບ່າວຕົ້ນຈະໃຫ້ດູ. ເອົາ ສະບາຍດີເນາະ ບ່າວຈອນນີ້ມາອີກແລ້ວເນາະ. ບ່າວຈອນນີ້ຊິບໍ່ໄດ້ມາເວົ້າເລື່ອງ ອັນນ່າ ຜູ້ແຊຜູ້ສາວເນາະ ບໍ່ໄດ້ມາເວົ້າລະ. ອັນນີ້ບ່າວຈອນນີ້ກໍໄດ້ຕິດຕາມຂ່າວເນາະ ວ່າໄທກັບຂະເໝນເນາະ ມາເວົ້າເລື່ອງປະເທດໄທກັບຂະເໝນເນາະ ວ່າຊິລົບກັນລອບສອງນີ້ນະເນາະ. ແລ້ວຂ້ອຍມານັ່ງເບິ່ງຂ່າວ ຂ້ອຍກໍວ່າ ຂະເໝນມັນຄືມັກທ່າໄທ ຍອກໆແຍກໆ ຫັ້ນນາເນາະ. ກໍແມ່ນວ່າຢາກເຕືອນບໍ່ ຫຼືວ່າຈາກທາງໃດກໍຢາກເວົ້າເນາະ. ຢາກບອກຂະເໝນວ່າ ໂອ້ ຢ່າໄປຫຼິ້ນສາກັບກອງທັບໄທ M16 ບິກເພັນອີ່ຫຍັງແບບເລັວກວ່າສຽງ ເຂົາບິນຂົ່ມຂູ່ປານນັ້ນນະ ປະເທດໄທ ຄັນແມ່ນວ່າເຂົາເຮັດຫັ້ນນາ ຄັນແມ່ນເຂົາເຈົ້າເຮັດຫັ້ນນາ ໂອ້ຍ ກໍບໍ່ຢາກຄິດພາບເນາະ ນ້ຳຖ້ວມຍັງບໍ່ປານນັ້ນ. ອັນພາຍຸນ້ຳວອກນ້ຳຫວານມາຫັ້ນຍັງຄ່ອຍເດ້. ພາຍຸອັນນ້ຳຫວານ ພາຍຸບົວລອຍຫັ້ນນະ. ໂອ້ ຢ່າໄປ ຈັກເຂົາເຈົ້າກໍຊິໄດ້ຍິນຂ້ອຍເວົ້າບໍ່ ເຂົາເຈົ້າກໍຊິເຂົ້າໃຈພາສາຂ້ອຍຢູ່ບໍ່ ກໍຄິດເປັນຕາອີ່ຕົນເນາະ. ປະເທດໄທນີ້ເກັ່ງໃດ ການທະຫານເຂົາເຈົ້າກໍເກັ່ງ ເຄື່ອງໝອກເຄື່ອງໄມ້ເຄື່ອງມືເຂົາເຈົ້າກໍຄົບ. ລະຂະເໝນນີ້ມັນເປັນຄົນແບບຂີ້ສໍ້ ມັກຂີ້ສໍ້ຫັ້ນນະ. ອັນໂຕບໍ່ມີທໍ່ເຂົາກະໄປອັນນີ້ອັນນັ້ນ ກະຍອມໆ ເຂົາເຈົ້າໄປລະກະແລ້ວເນາະ. ອັນປະເທດໄທນະ ກໍເຂົາເຈົ້າຊິບໍ່ຢາກຍິງເລີຍນີ້ນະ. ເຂົາເຈົ້າມີແຕ່ຜູ້ມີໜ້າມີຕາ ມີແຕ່ຜູ້ເກັ່ງໆ ຢ້ານວ່າປະຊາຄົມໂລກຊິໄປຕິເຂົາເຈົ້າວ່າຂົ່ມເຫງ ອັນນ່າ ຄົນບໍ່ມີທາງສູ້ຊັ້ນໃດ. ຄັນແມ່ນລອບສອງນີ້ ຄັນແມ່ນວ່າຍົວໄທ ກອງທັບໄທປານນັ້ນລະ ແບບວ່າບໍ່ເປັນຕາເບິ່ງແລ້ວລະ. ຈົບບໍ່ສວຍ. ຄືບັກອັນນັ້ນນະ ຄືບັກອີ່ຫຍັງ ອັນບັກຂະເໝນ ອັນທີ່ວ່າມັກເວົ້າໃຫ້ປະເທດໄທນະ ຫຍັງບັກບອຍບໍ່ ບັກບອຍຫວາ ບັກຫຍັງ ໄອ້ບອຍ ໄອ້ບອຍຫັ້ນ. ບັກນີ້ກໍລະວັງ ກ່ອນມຶງເວົ້າພາສາໄທໄດ້ ກໍມຶງກໍມາເຄີຍມາຢູ່ປະເທດໄທ. ໜ້າທີ່ຊິໄປເວົ້າວ່າ ບອກປະຊາຊົນຂະເໝນວ່າຖອຍອອກມາໃຫ້ຜູ້ໃຫຍ່ເຂົາເຈົ້າເຄຍກັນຈັ່ງຊີ້ຈັ່ງຊັ້ນ. ໄອ້ຫ່ານີ້ແຮ່ງໂຫດ. ມຶງຈື່ໄວ້ວ່າ ອັນນີ້ບໍ່ແມ່ນວ່າຂ້ອຍເຊືອກຂ້ອຍຫຍັງເດີ. ຫັ້ນແຫຼະ ຂ້ອຍກໍຢາກເວົ້າ ເພາະວ່າຂ້ອຍກໍເບິ່ງຂ່າວຢູ່ຕະຫຼອດເນາະ. ອັນນີ້ຢາກວ່າ ໂອ້ ກ້າໄປໄດ້ຈັ່ງໃດ ກ້າເຮັດຈັ່ງໃດ ຂະເໝນນັ້ນນະ. ຄັນແມ່ນວ່າເຂດແດນ ເຂົາເຈົ້າປັນໃຫ້ເທົ່າໃດກໍເອົາເທົ່ານັ້ນ. ແຕ່ສ່ຳນັ້ນເຈົ້າຍັງບໍລິຫານປະເທດເຈົ້າຍັງບໍ່ໄດ້ລະ. ຍັງຢາກເອົາຫຼາຍອີກ. ປະຊາຊົນກໍຄືເຫັນນັ້ນແຫຼະ. ກໍຖາມວ່າຄົນລາວກໍມີຄົນທຸກບໍ່? ຂ້ອຍກໍທຸກຄືກັນ. ກໍທຸກ ແຕ່ວ່າຄົນລາວເປັນຄົນມີນ້ຳໃຈ ເຂົາເຈົ້າໃຫ້ເທົ່າໃດເຮົາກໍເອົາເທົ່ານັ້ນ. ບໍ່ຕ້ອງໄປສໍ້ສົນອົນລະວົນກັນ ແມ່ນບໍ່ລະ? ຄືໄອ້ຂະເໝນນີ້ ຄັນແມ່ນວ່າໂຕເອງບໍລິຫານປະເທດໂຕເອງບໍ່ໄດ້ລະ ໂຫນ ດິນກໍຢາກເອົາໄປບັກຫຼາຍໆ. ຈັກເພິ່ນມີເງິນມີຄຳຢູ່ ໄປຊອກໄປສ້າງບໍ່? ເອົາແມ່ງໄປທົ່ວທີບທົ່ວແດນ ດຸດກະດຸດ ໂອ້ຍ ໂອ້ຍ ເນາະ ເຮັດປານວ່າເພິ່ນ ອັນນ່າ ມີເງິນມີຄຳຢູ່ ໄປກໍ່ໄປສ້າງ ໂອ້ຍ ອ້າວ. ນີ້ກໍຄືຄວາມຄິດຄວາມເຫັນຂອງໜຸ່ມລາວຄົນໜຶ່ງ ທຸກຄົນເນາະ ເຂົາກໍອາໄສຢູ່ໃນ ສປປ ລາວ ເຂົາອອກມາສະແດງຄວາມຄິດຄວາມເຫັນເນາະ ອອກມາສະແດງຄວາມຄິດຄວາມເຫັນກ່ຽວກັບຊາຍແດນໄທ ກຳປູເຈຍ. ເຂົາບອກວ່າກຳປູເຈຍ ປະເທດເຈົ້າຂອງຍັງພັດທະນາຍັງໄມ່ໄດ້ ທຳໄມຢາກມາແຍ່ງເອົາແຜ່ນດິນປະເທດໄທເນາະ? ເອົາປະເທດຕົວເອງໃຫ້ມັນລອດກ່ອນ ເອົາຜືນແຜ່ນດິນທີ່ຕົວເອງມີພັດທະນາໃຫ້ມັນໄດ້ກ່ອນເນາະ. ເຂົາບອກວ່າຢ່າຫຼິ້ນກັບລະບົບ ຢ່າຫຼິ້ນກັບລະບົບທະຫານໄທເນາະ ເພາະວ່າເຂົາກໍເຊື່ອວ່າສັກກະຍະພາບຂອງກອງທັບໄທນີ້ຖືວ່າໄມ່ທຳມະດາ ທຸກຄົນ. ຢ່າໃຫ້ມີຮອບສອງ ເຂົາບອກວ່າຢ່າໃຫ້ມີການລົບກັນຮອບສອງເນາະ. ເຂົາກໍຝາກເຕືອນອິນຟລູເອັນເຊີຂະເໝນດ້ວຍຄັບ. ໜຶ່ງໃນນັ້ນກໍຄືອ້າຍບອຍເນາະ ອ້າຍບອຍນີ້ເຂົາບອກວ່າອ້າຍຫ່ານີ້ມັນຄອຍຕອບໂຕ້ ຄອຍຈິກ ຄອຍອະໄລຄົນໄທຕະຫຼອດເນາະ ລອບກັດຄົນໄທຢູ່ຕະຫຼອດ ເປັນຄົນທີ່ໄມ່ຍອມຮັບຄວາມຈິງ ເປັນຄົນທີ່ໄມ່ຍອມຮັບຄວາມຈິງ ເປັນຄົນທີ່ແບບວ່າຕອບໂຕ້ທຸກດອກ ກັບປະເທດໄທ ກັບຄົນໄທ ຕອບໂຕ້ທຸກວັນ ອອກຄລິບທຸກວັນ ແລ້ວກໍຝາກເຕືອນດ້ວຍ ຄືຄົນລາວເຂົາຝາກເຕືອນວ່າ ໃຫ້ຖອຍອອກເນາະ ໃຫ້ຖອຍອອກມາ ຢ່າໃຫ້ມີອີກຮອບສອງເນາະ. ຄືປະເທດໄທ ທຳໄມເຂົາໄມ່ຢາກຍິງ ຢາກເປີດສຶກເຕັມຮູບແບບເນາະ ເພາະວ່າປະເທດໄທນີ້ເປັນປະເທດທີ່ມີໜ້າມີຕາໃນປະຊາຄົມໂລກເນາະ. ເຂົາກໍອອກຄວາມຄິດຄວາມເຫັນວ່າ ກົວປະຊາຄົມໂລກນີ້ປະນາມໄທວ່າ ທຳຮ້າຍຄົນໄມ່ມີທາງສູ້ ເພາະວ່າສັກກະຍະພາບຂອງຂະເໝນ ທຸກຄົນ ສັກກະຍະພາບອາວຸດຍຸດໂທປະກອນຂອງຂະເໝນມັນດ້ອຍກວ່າໄທ. ເພາະສະນັ້ນແລ້ວ ຄືເຮົາກໍເຫັນກັນຢູ່ທີ່ໄທລົບກັບຂະເໝນ ຄືໄທເນີ້ຍ ເຂົາໄມ່ໄດ້ລົບເຖິງ 50% ດ້ວຍ ເຂົາລົບແຄ່ 20% ທຸກຄົນ 20% ກໍຍັງເອົາຊະນະຂະເໝນເນາະ. ຖ້າເຂົາລົບ 100% ນີ້ນະ ທຸກຄົນ ຄືວ່າບ້ານຮຸນເຊນ ບ້ານຮຸນມາເນນ ຖືວ່າເລະເປັນໂຈກເນາະ. ຄືອັນນີ້ກິບເຟັນຍັງໄມ່ໄດ້ໄຂ່ນະ ຍັງໄມ່ໄດ້ໄຂ່ນະ ຍັງໄມ່ໄດ້ໄຂ່ເຕັມ ຍັງໄມ່ໄດ້ໄຂ່ແບບວ່າ ຖ້າເປັນໄກ່ເນາະ ຍັງໄມ່ໄດ້ໄຂ່ແບບວ່າ ໄຂ່ສຸດທ້ອງອະ ແຄ່ເລີ່ມໄຂ່ເນາະ ກິບເຟັນແຄ່ກຳລັງເລີ່ມໄຂ່ ຂະເໝນກໍຍັງເລະຂະໜາດນີ້ເນາະ. ຖ້າກິບເຟັນໄຂ່ຈົນສຸດທ້ອງ ຂະເໝນໄມ່ຮູ້ຈະເປັນຍັງໄງ. ນີ້ກໍຄືໃຫ້ຂະເໝນໄປນອນມືກາຍໜ້າຜາກ ຄິດເອົາດີໆເນາະວ່າມັນຈະເກີດອະໄລຂຶ້ນ ຖ້າປະເທດໄທລົບເຕັມຮ້ອຍເນາະ. ອັນນີ້ຄືແຄ່ 20% ຂະເໝນກໍຍັງຂະໜາດນີ້ ຖ້າ 100% ນະ ຂະເໝນຈະຂະໜາດໄໜ ໃຫ້ຄິດເອົາເນາະ. ເພາະສະນັ້ນກໍຝາກເຕືອນຄົນຂະເໝນ ຝາກເຕືອນອິນຟລູເອັນເຊີເນາະ ຢ່າມາຫຼິ້ນກັບລະບົບ. ອັນນີ້ຄືຄວາມຄິດຄວາມເຫັນຂອງຄົນລາວທຸກຄົນ ຄວາມຄິດຄວາມເຫັນຂອງໜຸ່ມຄົນລາວ. ຄົນລາວກໍຄື ລາວໄທມັນເຂົ້າຂ້າງກັນຢູ່ແລ້ວທຸກຄົນ ຄົນລາວຄົນໄທເຂົ້າຂ້າງກັນຢູ່ແລ້ວເນາະ. ເຮົາເຂົ້າຂ້າງຄົນທີ່ຖືກຕ້ອງ ເຮົາເຂົ້າຂ້າງຄົນທີ່ຊ່ວຍເຫຼືອສະໜັບສະໜູນຊຶ່ງກັນແລະກັນເນາະ. ແຕ່ມີຄົນລາວບາງກຸ່ມກໍໄມ່ໄດ້ເຂົ້າຂ້າງປະເທດໄທ ເຂົ້າຂ້າງຂະເໝນ ແຕ່ສ່ວນນ້ອຍທຸກຄົນ. ນີ້ກໍຄືເລື່ອງລາວທີ່ມັນເກີດຂຶ້ນຈາກຄວາມຄິດຄວາມເຫັນຂອງໜຸ່ມລາວ. ໂອເຄຄັບຜົມ ສະຫວັດດີຄັບຜົມ.